ມາເວົ້າກ່ຽວກັບການສ້າງລາຍໄດ້ຈາກເຟສບຸກເນາະ. ສອງຂໍ້ທີ່ເຮົາຊິຜ່ານໄປໄດ້ ທີ່ຍາກທີ່ສຸດເລີຍນັ້ນແຫຼະ ກໍຄື ໜຶ່ງ ຂໍ້ໜຶ່ງເນາະ ຕ້ອງມີຜູ້ຕິດຕາມ 10,000 ຄົນ ແລະ ຂໍ້ທີສອງ ຕ້ອງມີຍອດຊົມໄມ່ຊ້ຳນະ ຕ້ອງຢ້ຳວ່າໄມ່ຊ້ຳ 150,000 ຄັ້ງ. ນີ້ແຫຼະຊິເຮັດໃຫ້ເຮົາຜ່ານການສ້າງລາຍໄດ້ຂຶ້ນມາໄດ້ເນາະ ຜູ້ຕິດຕາມເດ້. ແຕ່ການສ້າງຜູ້ຕິດຕາມນີ້ ບໍ່ແມ່ນວ່າເຮົາຊິໄປຂໍເພີ່ມເພື່ອນນີ້ ເພື່ອນເປັນແສນ ມັນເປັນໄປບໍ່ໄດ້ເນາະ. ຜູ້ຕິດຕາມມີຢ່າງດຽວຄັບ ຄືການທຳຄລິບວິດີໂອໃຫ້ຄົນຊົມຖືກໃຈ ບໍ່ແມ່ນວ່າມາຊ່ອຍກັນເບິ່ງເດ້ຄັບ ບໍ່ແມ່ນ ກໍຄືຕ້ອງສ້າງຄລິບວິດີໂອໃຫ້ຄົນຖືກໃຈກົດຕິດຕາມເນາະ. ສິ່ງນີ້ເປັນສ່ວນສຳຄັນທີ່ສຸດເລີຍ ບໍ່ແມ່ນວ່າໃຫ້ເພື່ອນນີ້ມາເບິ່ງໃຫ້ເດ້ ເພື່ອນເຮົາສົມມຸດ 3-4 ພັນຄົນ ຫຼືວ່າ 5,000 ຄົນເຕັມແມັກຊິມັມເລີຍນີ້ ກະແນວໃດກະເບິ່ງບໍ່ຮອດຢູ່ແລ້ວ. ແຕ່ສິ່ງທີ່ເຮົາຊິທຳນີ້ຄືການເພີ່ມຜູ້ຕິດຕາມ ກໍຄືການທຳຄລິບທີ່ມີຄຸນນະພາບ ແລ້ວກໍມີເນື້ອຫາທີ່ມັນໜ້າສົນໃຈ ດຶງດູດຄົນເຂົ້າໄປເບິ່ງເນາະ. ບໍ່ແມ່ນວ່າຂໍໃຫ້ເພື່ອນເບິ່ງ ເອີຍ ມີແບບນີ້ເນາະ ກະເບິ່ງໄດ້ຄືກັນຄັບ ແຕ່ວ່າມັນໄດ້ໜ້ອຍເດ້ ປະສິດທິພາບໃນການສ້າງຜູ້ຕິດຕາມ ຫຼືວ່າສ້າງໃຫ້ຄົນເບິ່ງນະ ມັນໜ້ອຍແບບນັ້ນນະ. ແຕ່ການທີ່ສ້າງເພີ່ມພວກນີ້ໄດ້ມາເຍອະທີ່ສຸດ ກໍຄືການທຳຄອນເທັນທີ່ໜ້າສົນໃຈເນາະ. ຈາກປະສົບການຜົມເນາະ ຄືນດຽວ ມື້ຄືນນີ້ຜົມມາເບິ່ງວ່າ ມັນມີຜູ້ຕິດຕາມເພີ່ມມາເກືອບ 100 ຄົນເນາະ ທັງໆທີ່ຜົມເພີ່ມເພື່ອນແຄ່ບໍ່ກີ່ຄົນໜຶ່ງເດ້ ຫ້າຫົກຄົນໜຶ່ງ ແຕ່ມີຜູ້ຕິດຕາມຜົມເພີ່ມຂຶ້ນມາເປັນ 70-80 ຄົນເນາະ ແຄ່ພາຍໃນຄືນດຽວເນາະ. ກໍຖືວ່າເຮົາກໍເລີ່ມຄຳທາງໄດ້ແລ້ວເນາະ. ເອົາ ຢາກໃຫ້ເພື່ອນໆເຮັດແບບນີ້ເດີ ບໍ່ໃຫ້ມັນຊ້ຳຊາກຈຳເຈ ບໍ່ໃຫ້ໂຟກັສກ່ຽວກັບໂຕເຮົາຢ່າງດຽວເນາະ ຕ້ອງໂຟກັສສິ່ງທີ່ມັນເກີດຂຶ້ນເນາະ ມີຂ່າວຄາວມາຫຍັງຕ່າງໆເນາະ ທີ່ຊິໃຫ້ຄົນມາຕິດຕາມເຮົາໄດ້ເນາະ. ອັນນີ້ກໍຝາກໃຫ້ເພື່ອນໆທີ່ຢາກສ້າງລາຍໄດ້ຈາກເຟສບຸກນະ ຢາກປະສົບຄວາມສຳເລັດເນາະ ກໍຕ້ອງຄຣີເອເຕີ ກໍຄືການສ້າງສັນນັ້ນແຫຼະ ສ້າງສັນຜົນງານເນາະ. ເອົາ ສ່ຳນີ້ກ່ອນເນາະ.